ຫ້ຍາມປີໃໝ່ກະ ໃຫ້ເປັນເທດສະການມື້ນັ້ນເດ້. ບໍ່ໃຫ້ດອກໄມ້ ຂ້ອຍໃຫ້ກະເຊົ້າ. ວ່າແປກເດ້ ກະເຊົ້າເພິ່ນຊິໃຫ້ແບບປີໃໝ່ ຫຼືແບບອີ່ຫຍັງຊີ້ນະເນາະ ເຮັດແບບໃຫ້ກໍບໍ່ຄືໝູ່. ອັນນີ້ມັນບຳລຸງ ບຳລຸງສຸຂະພາບໄດ໋ນີ້ນະ. ແຕ່ວ່າເຫັນເມຍເຂົ້າໂຮງບານບໍ່ ຕໍ່ຢາຢູ່ຕິ. ເອີ ວ່າບໍ່ໄດ້ເດ້ເນາະ. ບໍ່ເຄີຍກິນຈັກເທື່ອເດ້ວ່າລຸງເອີຍນີ້ນະ. ລອງເບິ່ງໂລດ ບໍ່ເຊື່ອ. ບໍ່ຮູ້ວ່າລົດຊາດມັນເປັນ ດອກໄມ້ນີ້ ດອກໄມ້ນັ້ນ ມັນບໍ່ມີວິຕາມິນ. ມັນບໍ່ແມ່ນວ່າ ນີ້ຄືຜົມ ກົດໄລ ກົດແຊ ກົດຕິດຕາມໃຫ້ຜົມແດ່. ໂອ້ ມີໄດ້ຂອງຂວັນນີ້ ຫຍັງເດ້ບາດນີ້ ຂອງຂວັນຫຍັງເດ້? ທອງຄຳ ບໍ່ ເວົ້າດີນະ. ເອີ ແມ່ນບໍ່ທອງຄຳ ແມ່ນໄວ້ໃຫ້ແມ່. ຫຍັງເດ້ບາດ ມີຂອງຂວັນແດ່ ຂອງຂວັນເພິ່ນດຸນໄດ້ນີ້ນະ. ຄືຫໍ່ຄັກແທ້ ມາໄກເດ້ນີ້ນະ. ເອົາຄັກໆເດີ. ບຸນໃຫ້ມັນນັ້ນເຈີເດີລູກຫຼານເດີ. ພົບເຈີກັນເນາະ ຈະອາບນ້ຳອາບໃນແລ້ວ ເສັດສິ້ນເປັນທີ່ຮຽບຮ້ອຍພີ່ນ້ອງ. ພໍ້ກັບຫຼານນ້ອຍອີກແລ້ວ ບໍ່ໄດ້ພໍ້ດົນເຕີບ. ຕັ້ງໃຈເທົ່າໃດໃນການເຮັດການບ້ານເພິ່ນເນາະ. ເອົາ ກ່ອນອື່ນພີ່ນ້ອງເອີຍ ກາບສຳບາຍດີ ແລະ ສະຫວັດດີເດີພີ່ນ້ອງ. ສຳບາຍດີກັນເບິດສູ່ຄູ່ສູ່ຄົນ ພົບເຈີກັນຕອນຍາມແລງໆເນາະ. ກັບບໍ່ຕູນໃນຄລິບນີ້ກໍພ້ອມກັບຫຼານນ້ອຍກຳລັງຊິເຮັດການບ້ານລະ. ບໍ່ຮູ້ວ່າເພິ່ນຊິເຮັດຫຍັງແດ່ມື້ນີ້ກໍໄດ້. ລະດັບແລກເພິ່ນຊິຂຽນ ເພິ່ນຊິຂູດດິນສໍເນາະ. ເອົາ 14 ກຸມພາກໍຜ່ານພົ້ນໄປພີ່ນ້ອງເອີຍ. ທາງບໍ່ຕູນກໍບໍ່ມີຫຍັງທີ່ຈະໃຫ້ແຫຼະ ທັງແມ່ນ້ອງທີໜຶ່ງເພິ່ນເນາະ. ກະດອກມົງດອກໄມ້ກໍບໍ່ມີລະພີ່ນ້ອງເອີຍ. ທາງບໍ່ຕູນກໍບໍ່ໄດ້ຊື້ສົງຊື້ຊໍໃຫ້ເນາະ. ກະມີແຕ່ກະເຊົ້າແຫຼະ ຊິເອົາໃຫ້ແທນເປັນດອກໄມ້ ຫຼືວ່າຂອງຂວັນວັນວາເລນທາຍເນາະ. ໂຕນີ້ລະມີອັນນັ້ນພີ່ນ້ອງເອີຍ ມີປະໂຫຍດກວ່າເນາະ. ແມ່ນຢູ່ດອກ ໃນດອກໄມ້ປີໜຶ່ງມີຄັ້ງໜຶ່ງກໍໄດ້ ແຕ່ວ່າຕູນບໍ່ໄດ້ຊື້ໃຫ້ເນາະ. ເອົາບໍ່? ພໍ່ຊິຊື້ໃຫ້. ບໍ່ເອົາບໍ່? ລູກຊາຍແຮງແລ້ວພີ່ນ້ອງເອີຍ. ເອົາ ສຳບາຍດີປ້າລຸງກ່ອນ. ບຸນຊໍກໍເປັນເດ້ພີ່ນ້ອງ ຕັ້ງໃຈຄືຈັ່ງນີ້. ບໍ່ຕ້ອງແຫຼມຍາວເດີ. ເອີ ສະບາຍດີປ້າລຸງ ຄັບຜົມ ຄັບຜົມ. ບັກຫຼ້າຊິເຮັດຫຍັງມື້ນີ້? ເຮັດການບ້ານບໍ່? ເບິ່ງ ໃຫ້ສຽງແຈ້ວໆໜ້ອຍ ສຽງຫຼານນ້ອຍນີ້. ເອີ ເຈົ້າຊິຂຽນຕົວເລກບໍ່ ຫຼືວ່າແນວໃດ? ຂຽນຕົວເລກ. ໂອ້ຍ ຂໍອະໄພຫຼາຍໆ ພີ່ນ້ອງເອີຍເນາະ. ຄັນຄໍຊັບ ອາກາດມັນຕົກຕອນແລງມາພັດໄອເດີ ບໍ່ຕູນນະ. ອ່ະ ໂອເຄ ຂຽນກໍຂຽນໃຊ່ໄໝ? ນັ້ນແຫຼະ ນິບນັ້ນແຫຼະ ປ້າລຸງຈັ່ງໄດ້ຍິນສຽງ. ເອົາ ພ້ອມກັບຂະໜົມປັງນຳອີກ. ຊິກິນບໍ່? ອໍ ອ່ານບໍ່? ໂອເຄ ອ່ານເລີຍ ອ່ານໂລດບັກຫຼ້າ ອ່ານໂລດ. ຊິອ່ານກ່ອນບໍ່ ຫຼືຊິຂຽນກ່ອນບໍ່? ໄດ້ເບິດ ປ້າລຸງຕາພັງຢູ່. ຂຽນ ກ ໄກ່ບໍ່? ຂຽນງາມໆເດີ ໃຫ້ຢູ່ໃນເສັ້ນມັນນີ້ເດີ. ໂອເຄ ໄດ້ແລ້ວ. ເອົາກິນ. ອ່ະ ບົນຕູ້ໜັງສືນີ້ພີ່ນ້ອງ ນີ້ ກະເຊົ້ານີ້ມີແຕ່ວ່າປີໃໝ່ແຫຼະເພິ່ນໃຫ້ ຄັນບໍ່ຕູນໃຫ້ 14 ກຸມພາ ວັນວາເລັນທາຍ ບໍ່ມີດອກໄມ້ກໍແມ່ນກະເຊົ້າແຫຼະ ນີ້ ບຳລຸງສຸຂະພາບເນາະ ເອົາບໍ່? ຂອງຂວັນ ຂອງຂວັນ ເພິ່ນໃຫ້ປີໃໝ່ ບໍ່ຕູນໃຫ້ວັນວາເລັນທາຍພີ່ນ້ອງ ປີໃໝ່ກໍບໍ່ໄດ້ໃຫ້ເພິ່ນ ບໍ່ມີຫຍັງໃຫ້ 14 ກຸມພານີ້ກໍບໍ່ມີໃຫ້ນີ້ແລ້ວພີ່ນ້ອງເອີຍເນາະ. ໃຊ້ຕົວຫຍັງ? ຂໍໄຂ່ ເອົາຂຽນ ຂໍໄຂ່ ຂໍຄວາຍ ບາດນີ້ ຂຽນໃຫ້ມັນຊື່ກັນເດີ ດຽວພໍ່ຊິໃຫ້ປ້າລຸງມາເບິ່ງ. ຄວາຍບໍ່ຕົວນັ້ນ? ງໍງົວບາດນີ້ ຄືມັນຄືຂອດແນວນັ້ນ ຄືຂອດແນວນັ້ນ. ເອົາຂຽນໂລດ ດຽວພໍ່ຊິເບິ່ງໃຫ້ນຳຫຼັງ. ມາ ພໍ່ຊິນີ້ກໍໄດ້ ໄວ້ນີ້ກໍໄດ້ ເອົາ ເອົາ ມາໂລດ ເອົາ ເອົາ ງໍງົວ. ໂອ້ຍ ຄັນຄໍພີ່ນ້ອງ ຂໍໂທດຂໍອະໄພຫຼາຍໆ ງໍງົວ. ຈອກໆ ບາດນີ້ ຖ້າເພິ່ນໄປຮຽນນະ ໄຄແດ່ພີ່ນ້ອງ. ເອົາຂຽນງາມໆເດີ ດຽວພໍ່ຊິໃຫ້ປ້າລຸງເບິ່ງເດີ. ຈອຈອກ ຈອຈອກບໍ່ນະ? ແມ່ນບໍ່ ຈອຈອກ? ເບິ່ງ ຕ້ອງຂຽນແນວນີ້ ຈອຈອກ. ບັກຫຼ້າຂຽນເບິ່ງ ພໍ່ຊິຈັບມືໃຫ້ບາດໜຶ່ງ. ເດີ ເບິ່ງເດີ. ຂອດຫົວນີ້ເບິ່ງ ນີ້ ປະມານນີ້. ບໍ່ແມ່ນບໍ່? ບໍ່ແມ່ນ. ໂອເຄ ເອົາຂຽນລະ. ມັນບໍ່ອອກນີ້ ມັນບໍ່ອອກແຫຼະ. ໂອ້ ຊໍເສືອ. ບໍ່ອອກນີ້. ໂອ້ຍ ຫາແນວລົບ ຫາແນວລົບນີ້. ນີ້ ໃສ ບໍ່ມີບ່ອນລົບມັນນະ. ບໍ່ມີບໍ່ ເຈົ້າ ຢາງລຶບນະ? ຫື? ອັນຢາງລຶບຢູ່ໃສ? ຢາງລຶບເພິ່ນນະ. ໂອ້ຍ ຂຽນຜິດກໍບໍ່ໄດ້ເດ້ພີ່ນ້ອງ. ຕາຍແລ້ວເນາະ. ເອົາ ຂຽນໂລດ ຂຽນໂລດ ເອົາ. ໂອ້ຍ ຄັນຄໍເດ້. ເຕີມພະລັງໄປນຳ. ມັນລົບໄດ້ບໍ່? ເບິ່ງ ໄດ້ບໍ່ຕົວນີ້? ເຮັດບໍ່ມີອັນນັ້ນມັນອອກມາໃຫ້ຊິພໍແລ້ວ. ນີ້ ລົບໄດ້ຢູ່ນີ້ນະ. ມັນຕິດກັນບໍ່? ນັ່ງຈະດີເກົ້າອີ້ນະ. ນັ່ງຈະດຽວ. ເອົາແມ່ບາດນີ້ ເກັບມັນ ເອົາແມ່. ນີ້ພໍ່ລົບເອົາໃຫ້ເລີຍ. ໂດຍ ເອົາເຮັດ. ຄືມີເຊົ້າກໍເຊົ້າ. ໂຢ ນີ້ແລ້ວ 14 ກຸມພາກໍຜ່ານໄປເລີຍ. ບໍ່ມີດອກໄມ້ໃຫ້ ກໍມີແຕ່ກະເຊົ້າໄປແລ້ວຊິໃຫ້. ກະເຊົ້າ. ໝູ່ໃຫ້ຍາມປີ ໝູ່ໃຫ້ຍາມປີໃໝ່ກໍ ໝູ່ໃຫ້ເປັນເທດສະການມື້ມັນເດ້. ໝູ່ໃຫ້ດອກໄມ້ ຂ້ອຍໃຫ້ກະເຊົ້າ. ມາແປກເດ້. ເມື່ອເຊົ້າເພິ່ນຊິໃຫ້ແບບປີໃໝ່ ຫຼືແບບອີ່ຫຍັງຊີ້ນະເນາະ. ເຮັດແບບໃຫ້ກໍບໍ່ຄືໝູ່. ອັນນີ້ມັນບຳລຸງ ບຳລຸງສຸຂະພາບໄດ໋ນີ້ນະ. ແຕ່ວ່າເຫັນເມຍເຂົ້າໂຮງບານບໍ່ ຕໍ່ຢາຢູ່ຕິ. ວ່າບໍ່ໄດ້ເດ້ເນາະ. ບໍ່ເຄີຍກິນຈັກເທື່ອເດ້ປ້າລຸງເອີຍນີ້ນະ. ລອງເບິ່ງໂລດ ບໍ່ເຊື່ອ. ບໍ່ຮູ້ວ່າລົດຊາດມັນເປັນ ດອກໄມ້ນີ້ ດອກໄມ້ນັ້ນ ມັນບໍ່ມີວິຕາມິນ. ມັນບໍ່ແມ່ນແນວກິນ. ເອີ ເນາະ. ດອກໄມ້ບໍ່ແມ່ນແນວກິນ. ເຮົາແມ່ເຫັນໃຜກໍໄດ້ແຕ່ດອກໄມ້. ໂຍ ເຈົ້າເອົາກະເຊົ້ານີ້ໄປແທນ. ເອົາແລ້ວ ປີນີ້ກໍບໍ່ມີຫຍັງໃຫ້ເດ້ເດີ. ມີແຕ່ກະເຊົ້ານີ້ແຫຼະ. ໂດຍ. ມອບໃຫ້ ມີຫຍັງໃຫ້ກະຄືເກົ່າ ຮັກຄືເກົ່າ ປ້າລຸງເອີຍ. ຮັກແພງຄືເກົ່າ. ຮູ້ຢູ່ເນາະວ່າເພິ່ນແບບບໍ່ມີຫັ້ນນະ ເຮົາບໍ່ມີ ກໍບໍ່ໄດ້ເຮັດ ແຕ່ລະປີມັນກໍບໍ່ໄດ້ແບບວ່າ ສາລະສະນີ ມັນກໍຖາມວ່າສຳຄັນບໍ່ ມັນກໍສຳຄັນຢູ່ເນາະ ແຕ່ວ່າເຮົາບໍ່ເຄີຍເຮັດ ເຮົາບໍ່ມີ ຊັ້ນຊະ. ເອົາແລ້ວນີ້ກໍໄດ້. ອັນນີ້ກໍເປັນ ປີນີ້ ປີນີ້ແລກໄດ້ກະເຊົ້າ ປີນີ້ ປົກກະຕິກໍບໍ່ໄດ້ໄດ້ຫຍັງເລີຍ. ສຽງດັງແທ້ ເອົາດີໄກ. ເອີ ໂອເຄ ໂອເຄ ເອົາ ຊິລອງກິນ ລອງເບິ່ງດູ. ລອງໄດ້ບໍ່? ລອງເອົາແຫຼະ ມອບໃໝ່. ແຊ່ເຢັນບໍ່? ໃສ່ແຄ່ແຊ່ກໍໄດ້ ບໍ່ແຊ່ກໍໄດ້ ຊິເປັນຫຍັງ. ເບິ່ງແມ່ຊິເປີດ ຂຽນກ່ອນ ດຽວແມ່ເອົາໃຫ້ກິນນຳ. ງາມຊ່ຳບໍ່ຢາກແກະເດ້ ຫຼາຍແສນເຕີບເດ້. 200,000 ປາຍ ໂອ້ ເກືອບ 300,000. ໂດຍ. ສະກັດພຽວ. ພຽວລົດຫຸ່ນບໍ່ຈັກ. ເອີ ນັ້ນແຫຼະ. ຊ່ວງຊິແຊບຢູ່ ມັນເປັນໝາກອີ່ຫຍັງ ພຸດຊາບໍ່ ຫຼືໝາກອີ່ຫຍັງ? ຈັກແຫຼະ ລອງເບິ່ງ. ບໍ່ເຄີຍກິນຈັກເທື່ອ ດຽວຊິລອງເບິ່ງກ່ອນ. ລອງເບິ່ງ. ນີ້ແຫຼະຂອງຂວັນວັນວາເລັນທາຍ ຂອງສາວລັດສະໝີ. ອາດຊິແປກໝູ່ເນາະ ບໍ່ຄືໝູ່ ເພາະວ່າເພິ່ນຊິເປັນໃຫ້ດອກໄມ້ ຫຼືວ່າອື່ນໆ ແຕ່ປະທານເພິ່ນເອົາກະເຊົ້າໃຫ້. ກະເຊົ້າຫັ້ນແຫຼະ ມັນຈັ່ງໄດ້ກິນເນາະ. ຂອບໃຈເດ້ ເດ້. ເຈົ້າ ເຈົ້າ ເຈົ້າ. ໂອ້ຍ ບໍ່ໄດ້ເຄີຍຈັກເທື່ອເດ້ ພີ່ນ້ອງ ວ່າ ກໍບໍ່ເຄີຍຈັກເທື່ອອີ່ຫຼີ ຕັ້ງແຕ່ຢູ່ກັນມາແບບບໍ່ເຄີຍ ມີແບບວັນອີ່ຫຍັງກໍຢ່າ ແຕ່ເຮົາບໍ່ເຄີຍໃຫ້ເດ້ ແບບຈັກຊິວ່າແນວໃດ. ເອົາແລ້ວ ນີ້ກໍ ເຂີນແດ່ ອາຍແດ່ ວ່າເລີຍ. ໂອ້ ປັ້ນຜູ້ບ່າວຜູ້ສາວໄດ້. ມັນບໍ່ເຄີຍເດ້ ເຮົາແບບບໍ່ມີໂມເມັນທີ່ແບບຫວານໆ ອີ່ຫຍັງຊີ້ນະ. ກໍເຫັນແຕ່ແບບໝູ່ເຫັນຫຍັງແບບໃນເຟສໃນຫຍັງເນາະ ມື້ມັນເລື່ອນໄປທາງໃດກໍມີຫັ້ນນະ. ນີ້ແຫຼະເນາະ ມີດາວນຳແດ່. ສຳຄັນແຫຼະນີ້ນະ. ປີ ໃໝ່ກໍບໍ່ມີ ສົ່ງວັນວາເລັນທາຍກໍບໍ່ມີຫຍັງໃຫ້ແຫຼະ. ກັນນີ້ແຫຼະ ກໍນີ້ດອກກຸຫຼາບໃຫຍ່. ດອກກຸຫຼາບນີ້ ດອກກຸຫຼາບໃຫຍ່ເດ້. ດອກກຸຫຼາບໃຫຍ່ນີ້ບໍ່? ດອກກຸຫຼາບມີສີ. ເອີ ມີສີພ້ອມ. ໂອ້ ຕົກອີກເດ້. ດຽວ ຫຼາຍໆ ເລກກະ ມື້ອື່ນວັນຫຍັງກໍມື້ອື່ນ ວັນຕາຍຖືກ ມີວັນຈັນ. ໂອ້ ຖືກຕ້ອງ. ອາທິດໜຶ່ງມີຈັກວັນ? ເຈັດວັນ. ມີວັນຫຍັງແດ່ ເລົ່າໃຫ້ປ້າລຸງຟັງ. ມີວັນຈັນ. ໂອເຄ. ເອົາ ຈັບເຈືອ ຈັບເຈືອນະ. ເອົາ ຖືໃຫ້ ເອົາ ເລົ່າໃຫ້ມັນສຸດ. ເອົາ ອ່ານນີ້ໃຫ້ປ້າລຸງຟັງນຳນີ້ ຊີ້ໂຕເລກນຳ. ໃຜເຮັດແນວນັ້ນ ບໍ່ງາມຊະເດ້. ເອີ ໄວໆ ຂຽນ ຂຽນລູກ ດຽວໄປພາເຂົ້ານອນ. ອ່ານອັນນີ້ໃຫ້ຟັງນຳນີ້ ອ່ານໃຫ້ຟັງນຳອັນນີ້ນະ. ໃຫ້ເຕີມພະລັງກ່ອນ ຖ້າບໍ່ເຕີມພະລັງອ່ານບໍ່ໄດ້. ພໍເພິ່ນຊື້ມາ ອ່ານຕັ້ງແຕ່ເລີ່ມກ່ອນລູກເອີຍ. ອ່ານຈະດີ ນັ່ງຈະດີເບິ່ງ. ຊີ້ໃຫ້ມັນຖືກແລ້ວເວົ້າຫຼັງໆ ຄ່ອຍປ້າລຸງບໍ່ໄດ້ຍິນ. ແມ່ນບໍ່? ຊີ້ໂຕນຳ ຕັ້ງໃຈອ່ານຈັບເຈືອ. ກໍໄກ່. ນີ້ ແນວນີ້ແຫຼະ ບັດພໍ່ບອກ. ເອົາໄວ້. ເອີ ເອົາດີໆ. ກໍໄກ່. ກໍໄກ່ແລ້ວນັ່ງຈັບເຈືອນີ້ ນັ່ງນີ້ ນັ່ງຕົງໆລູກ ດຽວອອກລູກ ອັນ ກໍໄກ່. ເອີ ກໍໄກ່ຫຍັງ ເວົ້ານຳ. ກໍໄກ່ລ້ຽງລູກ. ເອີ ເວົ້າໃຫ້ມັນແຈ້ງໆ. ກໍໄກ່ຢູ່ໃນຮັງ ເຂົາຄວາຍໄຖນາ ນ້ອງງົວແກ່ຈຽງ. ຫຼັງ ໆ ທີໜຶ່ງເກັ່ງ ເຈາະໃສ່ນ້ຳ. ໄດ້ເປັນ 10 ຜູ້ຢູ່ໂຮງຮຽນ. ເສືອຢູ່ໃນປ່າ ຊ້າງແກ່ໄມ້ ນາຍຍຸງດູດເລືອດ ໜູເລັກຄຳຮູ້ ຕໍ່ຕາໄວ້ເບິ່ງ ຕໍ່ຖົງໃສ່ປຶ້ມ ຕໍ່ທຸງສະດາວ ນອນົກບິນໄດ້ ບໍ່ແບ້ຮ້ອງດັງ ບໍ່ປາລອຍຢູ່ໃນນ້ຳ ເພິ່ງເພິ່ງກໍເຈັບ. ບໍ່ເດັ່ນ. ເອົາວາງໄວ້ລູກ ວາງໄວ້ ມັນເໝັນ. ພໍຝົນຕົກລົງມາ. ເອົາໄວ້ເບິ່ງກາງ. ເອີ ມາ ມາ ມາ. ພໍພູປ່າໄມ້. ພໍໄຟໄໝ້ມື. ຫຼັງ ໆ ມໍມຽວໄດ້ກິນປາ. ເອີ. ຢາແກ້ໄຂ້ ກໍເລີຍລາກສັນຍາ ເຮົາດີກິນຕົ້ນໄມ້ ບໍ່ມີເອົາໄວ້ຝັດ ຫົວຫານກໍເຫງົາ ໂອ້ ຕ້ອງອຳອາ ເພື່ອນເອົາໄວ້ຢູ່ ເລກໜຶ່ງ ເລກສອງ ເລກສາມ ເລກສີ່ ເລກຫ້າ ເລກຫົກ ເລກເຈັດ ເລກແປດ ເລກເກົ້າ ເລກ 10 ຖືກຕ້ອງ ມີ A B C D E F G H I J K L M N O P ເອົາເລີຍ ເອົາເລີຍ P Q ຂ້າງຫຼັງ R S ຮະ? ເອົາໃໝ່ N ລູກ N ຂ້າງຫຼັງ O P Q R S T U V W X Y Z ຕົບມື ເບິ່ງສູດ ປີໜຶ່ງມີຈັກເດືອນ? ປີໜຶ່ງ ແມ່ລືມໄປເດ້ ປີໜຶ່ງບອກແມ່ ປີໜຶ່ງມີຈັກເດືອນ? 12 ເດືອນ ມີເດືອນຫຍັງເດ້? ຄືໜຶ່ງ ມັງກອນ ຕັ້ງໃຈ ສອງ ກຸມພາ ເດືອນສາມ ມີນາ ເອົາແມ່ ເອົາໃຫ້ຈົບ ເອົາໃຫ້ຈົບ ດຽວກໍປິດຄລິບ ເອົາໃຫ້ຈົບກ່ອນນະ ເມສາ ຕັ້ງໃຈ ເດືອນຫ້າ 15 ແນມກ້ອງນຳແຫຼະ ປ້າລຸງເບິ່ງຢູ່ ເດືອນຫົກ ມິຖຸນາ ດັງໆ ກໍລະກົດ ເດືອນແປດ ສິງຫາ ເດືອນເກົ້າ ກັນຍາ ເດືອນ 10 ຕຸລາ ເດືອນ 11 ພະຈິກ ເດືອນ 12 ທັນວາ ພາສາອັງກິດເດ ອາບ ມື້ວັນທຸທີ ຈຳໄດ້ບໍ່? ໜຶ່ງ one ສອງ two ສາມ three ຈັບເຈືອ ຈັບເຈືອ ນັ່ງຢູ່ຄືພໍ່ນີ້ ນັ່ງ five ນັ່ງຢູ່ແລ້ວກໍແນມກ້ອງ ໂອ້ six ເຈັດ seven ແປດ eight ເກົ້າ nine 10 10 11 11 12 12 13 13 14 14 15 15 16 11 ບໍ່ແມ່ນ 16 ຫຍັງ ໄດ້ບໍ່? ຫຶ? 16 ຄິດເບິ່ງກ່ອນ ແມ່ກໍບໍ່ຈັກ ແມ່ກະ 16 16 ຫຍັງ? ບໍ່ໄດ້ 16 ຮອດໃສ? ເພິ່ນ ລືມບໍ່? ລືມ ກໍລືມ ແນ່ ລືມເດ້ ມີຫຍັງອີກບາດນີ້? ມີຫຍັງຫຼາຍ ທັນໄດ້ເລົ່າ ມີຕົວໃດແດ່ທີ່ຍັງບໍ່ທັນເລົ່າ? ວັນທຸທີກໍເລົ່າແລ້ວ ເຫຼືອຫຍັງວະ? ອາທິດບໍ່? ອາທິດໜຶ່ງ ເຈັດວັນ ເອີ ເອົາ ເອົາ ມີວັນຫຍັງແດ່? ໜຶ່ງ ວັນຈັນ ເອົາ ມຶງອອກ ເວົ້າ ສອງ ວັນຄ້າງ ສາມ ວັນພຸດ ສີ່ ວັນພະຫັດ ຫ້າ ວັນສຸກ ຫົກ ວັນເສົາ ເຈັດ ວັນອາທິດ ຢ້ຽມມາກ ອາທິດຢຸດ ເອີ ວັນຈັນໄປໃສ? ໄປຮຽນ ອັງຄານນີ້ ຢຸດ ໂອ້ຍ ຢຸດໄດ້ ເພິ່ນຢາກລືມແລ້ວ ບໍ່ໄດ້ອັນ ສອນເພິ່ນເລົ່າ ເພາະວ່າ ມາ ບາງສູດເດ້ຊະ ມັນໜາວເດ້ ວ່າມັນໜາວເດ້ ບາງສູດເດ້ ພາເພິ່ນເຂົ້າແຕ່ຫົວແລງ ຮະ? ມັນສູດໄດ້ບໍ່? ເອົາບາງສູດ ສອງຫຍັງ? ເອົາ ເລີ່ມ ເລີ່ມ ໂອ້ ເລົ່າແລ້ວຮອດບັງຫົກ ມັນຊິວ່າບໍ່ໄດ້ຢູ່ ເອົາດັງໆ ສອງ ສາມ ຫົກ ບໍ່ໄດ້ ບໍ່ເປັນ ແນມກ້ອງ ໂອເຄ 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 ພະລັງໄປ ນ້ຳມັນລະເບີດເດ້ ຄັນຄໍພີ່ນ້ອງ ໃສ່ນ້ຳມັນຫຼາຍນີ້ລະເບົາແຮງເດ້ ໃສ່ນ້ຳມັນຫຼາຍ ຕ້ອງຄ່ອຍໆ ໃຈເຢັນໆ ເດ້ ປ້າລຸງເດ້. ຖາມວ່າເພິ່ນເລົ່າໄດ້ບໍ່ ກໍເລົ່າໄດ້ຢູ່ ແຕ່ເພິ່ນບໍ່ຢາກເລົ່າ ເອີ ເພິ່ນເກັ່ງ ມາ ເລີ່ມໃໝ່ ສອງຫຍັງ? ລຸກມານັ່ງ ສອງ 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 ສີ່ ແນມກ້ອງນຳ ສອງ ສາມ ຫົກ ສອງ ສີ່ ແປດ ສອງ ຫ້າ 10 ສອງ ຫົກ 12 ສອງ ເຈັດ 14 ສອງ ແປດ 16 ສອງ ເກົ້າ 18 ສອງ 10 ເປັນ 20 ຢ້ຽມ ບັງສາມບັດ 313 326 ບໍ່ເຮັດລູກ ມັນສຽງ 339 342 315 368 372 38 24 39 77 30 ເປັນ 30. ຢ້ຽມ. ບັງຊີ 414 ຕັ້ງໃຈ 428 436 432 432 44 446 ໂອເຄ 452 46 4622 24 ລູກ 4624 47 ເດ້ 47 28 ເອີ ເລົ່າໄປ 48 32 49 36 40 40. ເກັ່ງຫຼາຍ. ວາງຫ້າ 515 520 535 542 525 5630 5735 5840 5935 50 594 594 ເປັນ 45 45 50 ເປັນ 50. ບັງຫົກ 616 622 638 644 6535 6636 6742 68 ແມ່ນບໍ່? 6535 6535 ຖືກບໍ່? ຖືກບໍ່? 616 ແມ່ນບໍ່? 6636 6636 6742 6742 6848 6748 ບໍ່ແມ່ນ 6848 6848 69 54 60 ເປັນ 60. ເອີ ແຕ່ວ່າແຕ່ທີໜຶ່ງ ພວກແມ່ກໍຍັງລືມ ບໍ່ໄດ້ເລົ່າເລື້ອຍ ບໍ່ໄດ້ຄ່ອຍເລົ່າ. ເອົາ ວາງເຈັດ ເອົາ ວາງເຈັດ ເຈັດຫຍັງ? 717 72 14 7321 ເອີ 74 23 74 20 74 20 28 28 75 35 76 76 4 ຫຍັງ? 42 ໂອເຄ 77 49 49 78 76 79 73 70 ເປັນ 70. ຕ້ອງເບິ່ງນຳບາດນີ້ເດີ ຖາມເບິດເລີຍ ລືມ ຕ້ອງເບິ່ງນຳເດີ. ຂໍໂທດລຸງແມ່ ລາວບໍ່ຖືກ ລືມ ຕັ້ງໃຈເດີບັດໜ້າເດີ ເພາະວ່າມັນໜາວແລ້ວ ບໍ່ໄດ້ພາເພິ່ນເລົ່າມາ ເຂົາ ເກັ່ງລະ ເກັ່ງລະ ໄລ່ທີລະນິດທີລະໜ້ອຍ ຢ້ຽມ. ໃຈພໍ່ແມ່ ພໍ່ເອົາຂອງຂວັນວັນວາເລັນທາຍ ຂອບໃຈລະ ຂອບໃຈ. ໂດຍ ໃຊ້ຂອງພໍ່ໄດ້ສະບາຍ ບໍ່ມີ ໃຫ້ລາງວັນລະນີ້ ຂອງພໍ່ຕ້ອງຢູ່ສູງ ໆ ໃຫ້ລາງວັນລະ ຫອມແກ້ມລະ ໃຊ້ຂອງພໍ່ມີຫຍັງເອົາມາໃຫ້? ຫອມແກ້ມລະໄດ້ໄໝ? ເອົາ ໃຫ້ລາງວັນລະ ໃສ? ຍັງບໍ່ດັງປັດເລີຍ. ໃສ? ທາງນີ້ ລອງໄປກິນເບິ່ງກ່ອນ ແຊ່ເຢັນເບິ່ງກ່ອນເນາະ. ໂອ້ຍ ພີ່ນ້ອງເອີຍ ຂອງຂວັນເນາະ ວັນວາເລັນທາຍ ປ້າລຸງເອີຍ ໄປໄວ້ ໄວ້ນີ້ ໂດຍ ໂດຍ ລູກ ມາສະບາຍດີປ້າລຸງກ່ອນກວ່າ ໄປນອນລະບາດນີ້ ໄປໄດ້ ໄດ້ ສະບາຍດີປ້າລຸງກ່ອນ ສະບາຍດີ ບອກປ້າລຸງຕິ ກົດຫຍັງ? ສະບາຍດີປ້າລຸງ ສະບາຍດີຄັບຜົມ ກົດໄລ ກົດແຊ ກົດຕິດຕາມໃຫ້ຜົມແດ່. ໂອ້ ຢ້ຽມ ເອີ ປ້າໄປນອນຖາມ ຄັກດີຫຼານນ້ອຍ ພີ່ນ້ອງເອີຍ ບາດເພິ່ນຢາກເວົ້າກໍ ບາດຢາກເວົ້າກໍເວົ້າໄດ້ເບິດ ບາດບໍ່ຢາກເວົ້າກໍຄືວ່າຫັ້ນແຫຼະ ມາ ເອົາເກັບໃຫ້ເພິ່ນ ມື້ລະໂຕເພິ່ນຮຽນ ເທື່ອລະນິດເທື່ອລະໜ້ອຍໄປຊີ້ແຫຼະ ກໍໄຄຢູ່ ເກັບໄວ້ ດີຫຼາຍຕົງ ດີຫຼາຍກວ່າທີ່ບໍ່ໄດ້ເຂົ້າຮຽນອີກ ໂດຍ ຈັກເບິດແຫຼະ ແຕ່ບໍ່ຢາກເວົ້າບາງເທື່ອ ເຂົາມາຖາມວ່າເປັນຫຍັງເຈົ້າຄືບໍ່ຢາກເວົ້າ ບັກຫຼ້າອາຍວ່າແຫຼະ ຂະໜາດບິວລີຕິດສະຕິກເກີໄລ່ຕິດໃຫ້ກໍໂຄດເຂົ້າ ໂຄດເຂົ້າ ຕາຍແລ້ວເນາະ ໂອ້ຍ ຄັນຄໍລະບາດ ພີ່ນ້ອງເອີຍ ຂໍໂທດຂໍອະໄພຫຼາຍໆ ອາກາດປ່ຽນເດ້ ມັນຮ້ອນໄດ໋ ມັນສອງສາມມື້ນີ້ເນາະ ຮ້ອນ ໂອ້ ສຸດໆ ສຸດຍອດເລີຍ ຄວາມຮ້ອນນີ້ກໍໄດ້ ຮ້ອນຄັກຮ້ອນແນ່ ໄປໄກບັດນີ້ຕິ ໂອ້ ໜ້າໃໝ່ເບິດບໍ່ ດຳເທົ່າໃດຍັງດຳບໍ່ ຄືຕໍ່ກາງໄຮ່ນີ້ດຽວນີ້ ດຳຄືຕໍ່ກາງໄຮ່ຢູ່ດຽວນີ້ ເວົ້າໄດ້ ຄວາມຮ້ອນນັ້ນນະ ດຳຢູ່ຢ່າວ່າ ເນາະ ແນວຢູ່ດີມີແຮງບັດນີ້ ເກັບກ່ອນ ນອນຖ້າ ນອນຖ້າ ນະ ໂຕະ ແລ້ວກໍໂຕະອັນຊື້ມາພັດ ມັນສູງ ມັນສູງ ໃຫ້ພໍ່ຕັດໃຫ້ ພໍ່ທັນໄດ້ຕັດ ພໍ່ ມັນຕ້ອງຄ່ອຍຫານັ້ນ ບໍ່ມີເດ້ ຫາຊື້ເບິ່ງນະ ມັນມີແຕ່ແບບສູງໆແບບນີ້ ໂຕະຕ່ຳບໍ່ມີບໍ່? ບໍ່ມີ ເລາະສອງສາມຮ້ານ ເພິ່ນວ່າບໍ່ມີ ອັນນີ້ຄືນ້ອຍສຸດແລ້ວເພິ່ນ ເນາະ ມັນສູງກວ່າໂຕະໂຕນີ້ເດ້ ຕ້ອງຫານັ້ນ ດຽວຊິຕັດໃຫ້ ຕັດຕີນເອົາອອກ ມັນສູງເດ້ ມັນສູງກວ່າ ນັ່ງນະ ນັ່ງນະມັນສູງ ແມ່ນ ເວລາເພິ່ນຂຽນແລ້ວ ມັນສູງ ມັນກົ້ມລົງ ມັນຂຽນຍາກ ໂອ້ຍ ຄັນຄໍເດ້ບາດນີ້ ເກົາຫຍິກເກົາແຫຍງ ກິນນ້ຳກ່ອນຈັກໜ້ອຍໜຶ່ງພີ່ນ້ອງເອີຍ ມັກກະແກະ ອະງຸ່ນບໍ່? ຊຸ່ມຄໍປະຈັກເນາະ ລອງແກະດູຫະ ມັນຄືຫຍັງນີ້? ຫຶ? ມັນກິນໄດ້ບໍ່ເຂົ້າ? ໄດ້ ມັນຄືຫຍັງ? ກິນບໍ່ ບັກຫຼ້າ ຊິກິນບໍ່? ມັນໜາມາກ ກິນບໍ່? ເອົາອັນນີ້ແກະໃສ່ໂຕະກໍໄດ້ອະ ແກະໃສ່ໂຕະ ແກະເບິ່ງດູກັບພໍ່ ລອງຊິມ ເບິ່ງເອົາ ໂອເຄ ໂອເຄ ຊິມ ເຕັ້ນໄປເຕັ້ນວົງ ໄປເຕັ້ນວົງ ໄປເຕັ້ນກໍໄປເຕັ້ນ ອອກກຳລັງກາຍ ແກະໄດ້ບໍ່? ເບິ່ງ ແກະມາ ຢ່າກັດແນວນັ້ນເລີຍ ບໍ່ໄດ້ລະ ກັດຂີ້ຝຸ່ນແລ້ວນະ ແກະຊີມດູ ຄັນມັນແຊບ ແມ່ຊິມີຂອງຂວັນໃຫ້ພໍ່ນີ້ແຫຼະ ມີຂອງຂວັນໃຫ້ພໍ່ນຳແຫຼະ ຄັນວ່າແຊບ ອັນນີ້ໄປຊີມດູ ພໍ່ມີໃຫ້ ເຮົາກໍມີໃຫ້ເນາະ ທີນີ້ ໄວ້ເຊີໄພຣສ໌ຄືກັນບໍ? ຄຳວ່າພໍ່ບໍ່ມີ ເຮົາກໍບໍ່ໃຫ້ເນາະ ໃຊ່ ເປັນຊຸມສີຂຽວໄມ້ ກໍຢູ່ ມີຢູ່ ມີຢູ່ ຂອງນ້ຳຜັກນ້ຳແລງນີ້ແຫຼະ ຊິໃຫ້ເພິ່ນ ຫຍັງເດ້ບາດນີ້ ເອົາແກະຊີມດູຫະ ຊີມກ່ອນເນາະ ແກະຖ້າເດີ ແມ່ໄປເອົາກ່ອນເດີ ໄປຫາເອົາກ່ອນ ແກະຊີມດູ ມີໃດ ດຽວຊິເອົາມາໃຫ້ເບິ່ງ ຮຶບ ແຊບ ເປັນຈັ່ງໃດ? ແຊບ ມັນເຫ່ຍເດ້ ແຊບກໍກິນໂລດແຫຼະ ຄືຫຍັງວະ? ຮະ? ຫຍັງວະ? ເອົ້າ ກໍສະກອດ ສະກອດ ໂດຍ ນັ້ນມັນເຫ່ຍເລີຍ ຍົກກິນໂລດແຫຼະ ເປັນຈັ່ງໃດ? ແຊບບໍ່? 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 ອະງຸ່ນ ອະງຸ່ນ ຜ່ານຢູ່ບໍ່? ແມ່ຖາມວ່າຜ່ານບໍ່? ຜ່ານເລີຍ ເອົາຂອງຂວັນໃຫ້ລາວບໍ່? ແມ່ມີໄດ້ຂອງຂວັນນີ້ ຫຍັງເດ້ບາດນີ້ ຂອງຂວັນຫຍັງເດ້? ທອງຄຳ ບໍ່ ເວົ້າດີນະ ແມ່ນບໍ່ທອງຄຳ ແມ່ຫໍ່ໄວ້ໃຫ້ແມ່ ຫຍັງເດ້ບາດນີ້ ມີຂອງຂວັນແມ່ ຂອງຂວັນເພິ່ນດຸນໄດ້ນີ້ນະ ຄືຫໍ່ຄັກແທ້ ມາໄກເດ້ນີ້ນະ ບໍ່ ໂອ້ ມາຈາກປະເທດນອກພຸ້ນໃດ໋ ໂອ້ ລັກສັ່ງເອົາແບບບໍ່ໄດ້ໂບກເລີຍ ໄວ້ເຊີໄພຣສ໌ເດ້ ອັນນະ ໂດຍ ເອົາຊີມເບິ່ງ ຊີມເບິ່ງ ສຳວ່າບໍ່ຜ່ານກໍບໍ່ໃຫ້ຂອງຂວັນແລ້ວເນາະ ໂອເຄ ເຫ່ຍເຈົ້າ ແຊບ ແຊບ ເຕັມ ຫອມ ໃຊ່ ຢາກເບິ່ງບໍ່ ຊົງຊ້າຍຊົງຂວາຢູ່ ໂອ້ເນາະ ຖ້າແກະເບິ່ງ ແກະເອງເດີ ໃຜຊິບໍ່ຢາກເບິ່ງ ແກະເອງເດີ ໄປເອົາມາໄດ້ສອງມື້ສາມມື້ແລ້ວເດ້ ບໍ່ ໂດຍ ເປັນຫຍັງເດ້ ແຕ່ບໍ່ໄດ້ໂບກເລີຍ ເນາະ ເອົາ ຢາກເບິ່ງ ແກະເບິ່ງ ເປັນຂອງຂວັນ ໂດຍ ຂອງຂວັນ ວັນວາເລັນທາຍ ໂອ້ຍ ນັ່ງລົງ ຂອບໃຈຫຼາຍໆເດີເຖົ້າ ໂດຍ ເຈັບທ້ອງເດ້ກິນ ໂອ້ຍ ເຈັບທ້ອງບໍ່ ໂອ້ຍ ເຈັບທ້ອງກໍບໍ່ກິນ ປິດໄວ້ຊະ ແມ່ນເດ້ ເບົາເຮັດຕິ ເນາະ ມີມູນຄ່ານັ້ນໃດ໋ ມູນຄ່າໃດ໋ ທາງໃຈໃດ໋ເນາະ ທີໜຶ່ງ ເປັນຫຍັງດີບາດ ມັນຄືສັບປະລົດ ຫຼືວ່າອະງຸ່ນ ອະງຸ່ນລູກ ອະງຸ່ນ ໃຫ້ລຸ້ນບໍ່ນີ້ ໃຫ້ລຸ້ນ ໃຫ້ລຸ້ນວ່າມັນຄືຫຍັງ ມາລຸ້ນນຳກັນເດີ ມາລຸ້ນເດີ ມີຫຍັງດີຢູ່ ແກະຈັ່ງໃດ ແກະຍາກແທ້ ຄ່ອຍໆເດ້ ມັນຊິໃສ່ແຂນ ບໍ່ແຕກບໍ່? ບໍ່ແຕກ ໃສ່ແຂນ ໃຫ້ພໍ່ແກະເບິ່ງກ່ອນ ໃຫ້ພໍ່ແກະ ໂອ້ຍ ດຽວບັກຫຼ້າຊິບາດລູກ ບໍ່ກັດລູກຫຼ້າ ບໍ່ກັດ ເຊື່ອລູກ ມັນເປື້ອນເດ້ລູກ ມັນສົກກະປົກ ຫຍັງເດ້ພີ່ນ້ອງ ໃນກ່ອງນີ້ ເພິ່ນເອົາຂອງຂວັນໃຫ້ ໃຫ້ ຄືນລະບາດນີ້ ບໍ່ຕູນເອົາກະເຊົ້າ ທີແລກສາວລາຊະມີກໍວ່າຊິເຮັດຄລິບຢູ່ ແຕ່ເພິ່ນມາເດິກເລີຍ ກໍລົງເມື່ອຄືນນີ້ກໍ ເດີ ເຮົາກໍພາໄປໜຶ້ງເຂົ້າໄປນອນດັບເລີຍ ເລີຍບໍ່ໄດ້ຖ່າຍ. ແກະຍາກແກະຊາແທ້ ຂອງຂວັນນີ້ ຂອງຂວັນຊິ້ນແລກເລີຍນະ ເນາະ. ຊຸດພິເສດ ຊິ້ນພິເສດເນາະ. ຊຸດພິເສດເລີຍແມ່ນບໍ່? ທີ່ເຮົາຊື້ໄວ້ມາໃຫ້ພໍ່. ເອີ ຕາຍເນາະ ໃຈໃຫ້ເລີຍ ແຕ່ບໍ່ແມ່ນເງິນແມ່ນຄຳເນາະ ບໍ່ໄດ້ເງິນ ເພາະວ່າຄືເວົ້າແຫຼະ ຖ້າວ່າຊິບໍ່ໄດ້ອັນຫາເງິນເນາະ ເພາະວ່າແບບຫາເງິນຫາຄຳກໍຊິຊື້ດອກໄມ້ຊ່ອໃຫຍ່ໆມາໃຫ້ເພິ່ນຢູ່ ຊິຊື້ໄຟເພິ່ນຫັ້ນນະ ເພາະວ່າເພິ່ນກໍບໍ່ເຄີຍໄດ້ດອກ ເບິ່ງບໍ່ ຫຼືວ່າເຄີຍມີຄົນຊື້ໃຫ້ບໍ່? ຖາມກ່ອນ ຊິມີໃຜຊື້ໃຫ້? ເຫັນວ່າແຕ່ຍັງບ່າວຍັງດີຢູ່ເນາະ. ເບິ່ງຫະ One, two, three, four, eight, nine, ten. ມີອີກຊັ້ນໜຶ່ງ. ເຮີ້ຍ ມາ ໄອໂຟນ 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 ໃຊ່ເບິ່ງກັນ ໄອໂຟນຫຍັງ? ໄອໂຟນ 18 ໂວ້ຍ ໄອໂຟນ 18 ໂອ້ຍ ຕາຍ ເວົ້າແຕ່ດີ 17 ເນາະ ໂອ້ຍ ແຕ່ດີໃຈແທ້ ອອກກ່ອນນະອັນນີ້ ເບິ່ງ ເຂົາເວົ້າໄອໂຟນ 18 ນີ້ກໍເບິ່ງ ດີໃຈເດ້ ໂຢ ເບິ່ງຫາລູກລະ ເອີ ຊ່ອຍກັນແກະ ໂອ້ ໄອໂຟນ 18 ສີຫຍັງທີໜຶ່ງ ເບິ່ງນີ້ໆໆໆ ເບິ່ງນີ້ ຕ້ອງແກະໂຕນີ້ ຄ່ອຍໆ ລູກ ຄ່ອຍໆ ນີ້ ເບິ່ງ ຕ້ອງເອົາ ແມ່ໄປຫາມີດ ຕ້ອງເອົາມີດມາ ເອົາມີດກ່ອນເດີ ນີ້ ໄອໂຟນພໍ່ນີ້ ເບິ່ງ ເບິ່ງພໍ່ເບິ່ງນີ້ ມັນຄືເບົາແທ້ພີ່ນ້ອງ ເອົາໄອໂຟນມາລູກ ໄອໂຟນເບົາ ເອົາໄອໂຟນຂອງແທ້ຊິໜັກບໍ່ຊະ ໜັກກໍບໍ່ແມ່ນໄອໂຟນແລ້ວ ມື້ນີ້ມັນທັບຂາເຮົາຈົນເຈັບ ເອີ ທັບຂາ ເບິ່ງ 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 ພໍ່ຊິປາດເບິ່ງນີ້ ດູວ່າມັນຄືຂອງ ດູວ່າມັນຄືໄອໂຟນວະ ໄອໂຟນຫຍັງລູກ? ມັນຄືຂອງ ມັນຄືວັດຂອງ ໄອໂຟນຫຍັງລູກຫຼ້າໃສ່ຢູ່ເດີ ເບິ່ງ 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 ເວົ້າໄອໂຟນ ໄອໂຟນ ເດີບັດນີ້ ເອີ ນັ່ງເບິ່ງ ນັ່ງເບິ່ງ ພໍ່ປາດກ່ອນ ອອກບ່ອນມືກ່ອນນະ ເອົາໃຫ້ແມ່ຊື້ມາໃຫ້ພໍ່ ໂອ້ຍ ຂອບໃຈເດີ ໂດຍ ໂດຍ ໃຊ້ແກະຫຍັງນີ້ ໃຫ້ລາວແກະລູກ ມືບາດ ມີດບາດ ເບິ່ງ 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 ພໍ່ຊິ ເອີ ດຽວລູກຫຼ້າຈັ່ງວ່າແມ່ນຫຍັງ ເອົາຖື ແທນ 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 ເຫັນບໍ່ ໜຶ່ງ ສອງ ສາມ ໄປເລີຍ ຍັງ ຍັງບໍ່ໄດ້ ໜຶ່ງ ເອີ ທາງນີ້ ທາງນີ້ ສອງ ໃຈເຢັນ ດຽວພໍ່ແກະທາງນີ້ກ່ອນ ຜູ້ນັບກໍວ່າລຸງເອີຍ ຕື່ນເຕັ້ນຮອດຜູ້ຫໍ່ອີກເດ້ ຜູ້ໃຫ້ກໍຕື່ນເຕັ້ນ ຜູ້ນັບກໍຕື່ນເຕັ້ນ ເນາະ ຄືວ່າຊິແບບ ຊິມີແບບມູນຄ່າ ແບບຄຸນຄ່າທາງຈິດໃຈເພິ່ນແຫຼະ ສາວລາຊະນີຄິດວ່າໄດ໋ ອັນນີ້ນະ ໂອ້ ບໍ່ແມ່ນທອງບໍ່? ຈັ່ງວ່າ ເນາະ ອັນນັ້ນ ຄຳໂບະມັນກໍບໍ່ເຊື່ອໃຜແຫຼະ ຄ່ອຍໆແກະໃຫ້ແຫຼະ ທອງກໍ ບາດ 1 50 60,000 ຕິ ເອີ ຢ່າເອົາເງິນທີ່ຊື້ ເພາະວ່າ ກັນວ່າ ມື້ນີ້ກໍຍັງເອົາເງິນນຳຜົວໃຊ້ຢູ່ ປ້າລຸງເອີຍ ວ່າຕົງໆເລີຍ ຜົວເອົາ ຜົວໃຫ້ ສາມ ສາມ ເບິ່ງແດ່ລູກ ຖ້ານັບ ໜຶ່ງ ນັບໃໝ່ ນັບໃໝ່ ນັບໜຶ່ງໃໝ່ ເອີ ສອງ ສາມ ສີ່ ຫ້າ ເອີ ແກະ ເອົ້າ ເອົ້າ ກ່ອງເບົາ ໃສ ນີ້ ເຮີ້ຍ ມີຫຍັງນີ້ໜຶ່ງ ຄ່ອຍໆ ມັນຊິແຕກ ຄ່ອຍໆ ຄ່ອຍ ໃສເບິ່ງລູກຫຼ້າ ແທນ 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 ສອງ ສາມ ເອີ ເອົ້າ ຍັງມີສົບໜຶ່ງ ໃສນະ ຫຼາຍຄັກອີ່ຫຼີນີ້ ມີສົບຫຼາຍ ເອີ ເອີ ມາແລ້ວ ໂຕມາແລ້ວບໍ່ນີ້ ເບິ່ງຫາ ນີ້ຂອງຂວັນພໍ່ຕຸນ ໂອ້ໂຫ ຂອງຂວັນ ຕົບມືຊົມເຊີຍໃຫ້ລາວ ເອີ ມາຮອດແລ້ວພີ່ນ້ອງເອີຍເນາະ ນ້ຳຜັກນ້ຳແຮງ ໂອ້ໂຫ ເພິ່ນກໍແບບ ເພິ່ນນັ້ນສົ່ງບິນໄປໃຫ້ສາວລາຊະນີແຕ່ເຫິງແລ້ວແຫຼະ ມາແຕ່ດົນແລ້ວບໍ່ນີ້ນະ ດົນເຕີບແລ້ວ 3-4 ມື້ແລ້ວ ປາດໂທ້ ແຫວນອັນນີ້ ເອີໆໆ ໂອ້ ພີ່ນ້ອງເອີຍເນາະ ອີກກ້າວໜຶ່ງປ້າລຸງເອີຍ ອັນນີ້ກໍຄືໂລ່ເນາະ ໂລ່ຢູທູບ ພີ່ນ້ອງ ໄດ້ແລ້ວເດີພີ່ນ້ອງເດີເນາະ 100,000 ຊັບສະໄຄຣບ໌ເນາະ ຫຼືແມ່ນໄດ້ໂລ່ເງິນ ໂອເຄ ເອີ ເກັບໄວ້ ເກັບໄວ້ ແຕ່ວ່ານ້ອຍເນາະ ເນາະ ຈັ່ງວ່າແຫຼະ ແມ່ກໍບໍ່ເຄີຍເຫັນ ເພາະຂະໜາດມັນເດ້ ໂດຍ ມັນນ້ອຍບໍ່ ມີຊື່ເດ້ເນາະ ຊື່ ມີ ຊື່ຕິດ ເອົາໄປຕິດໄວ້ ເທິງຫົວປ້າລຸງເອີຍ ເປັນຄວາມພູມໃຈ ມາຮອດແລ້ວ ຊັ້ນນີ້ເນາະ. ນີ້ໄອໂຟນ ໄອໂຟນ ຄືແວ່ນ ຄືແວ່ນບໍ່? ແວ່ນ ໄອໂຟນ ໄອໂຟນລູກຊາຍຫວາ? ໄອໂຟນຄືແວ່ນແທ້. ໄອໂຟນ ມາຮອດແລ້ວພີ່ນ້ອງເອີຍ ທາງໝໍຕູນໃຫ້ທາງອາຈານລາວເພິ່ນຍື່ນໄປແຕ່ດົນນັ້ນລະ. ແຕ່ໝໍຕູນກໍບໍ່ໄດ້ສົນໃຈວຸ່ນວາຍນະ ເພາະວ່າເຫັນວ່າຫຼົ່ນຢູ່ນະ. ແສດງວ່າມາແຕ່ດົນໄດ້ຊະນີ້ເນາະ. ດົນສາມສີ່ມື້ແລ້ວ. ພໍດີທາງໝໍຕູນນັ້ນ ຝາກກັນນັ້ນນຳສາລັດຈະມີເພິ່ນ ຕົ້ນໆເດືອນພຸ້ນແຫຼະ. ມາແລ້ວພີ່ນ້ອງເອີຍ. ເກັບໄວ້ຢູ່ ເຊື່ອງໄວ້ໃນຕູ້ເລີຍ. ເຖິງແມ້ວ່າມັນຊິບໍ່ມີມູນລະຄ່າ ແຕ່ວ່າມັນກະ ມັນຂາຍກໍບໍ່ໄດ້ດອກພີ່ນ້ອງເອີຍ ແຕ່ວ່າມັນສຳຄັນຫັ້ນນະ ຫຼືວ່າມັນ ຫັນໜ້າມາເລີຍ. ຊິວ່າຈັ່ງໃດ ທາງໝໍຕູນອະທິບາຍບໍ່ຖືກ. ມັນສຳຄັນ ມັນມີມູນຄ່າທາງຈິດໃຈ ມີມູນຄ່າທາງຈິດໃຈ ເນາະ. ຄັ້ງໜຶ່ງເຮົາເຄີຍສຳເລັດຫັ້ນນະ ເຖິງວ່າມັນແບບບໍ່ແມ່ນເງິນແມ່ນທອງ ແຕ່ວ່າເຮົາກໍເຮັດໄດ້ຫັ້ນນະ. ມັນແຕກອີກລະ. ຄຳມີຮອດແສນຊັບກໍຊິໄດ້ໄປຊີ້ບໍ່? ຊີ້ແລ້ວ ໂລກເງິນນີ້ແລ້ວ ໄປລຸງເອີຍ ເຮັດປີໃດໄດ້ຊິໄດ້ແສນຊັບນຳໝູ່ ເພາະວ່າບໍ່ໄດ້ຄ່ອຍລົງ. ຕ້ອງໄປເຕະບານກ່ອນໄດ້ລາງວັນ. ຖືກຕ້ອງ ຕ້ອງໄປເຕະບານເກັ່ງໆ ຈັ່ງຊິໄດ້. ໂປ້ໃຫ້ລາວ ໂປ້ໃຫ້ລາວໄດ້ໄໝ? ລາວໄດ້ລາງວັນເລີຍ ລາງວັນຄົນເກັ່ງ ລາງວັນພໍ່ດີເດັ່ນ. ໂອ້ຍ ຄັນຄໍເດ້ເນາະ ເອົາທິຊຊູເບິ່ງດູຫາ. ຂະໜາດເພິ່ນເນາະ ຊ່ຳນີ້ບໍ່ຂອງໝູ່ກັນເນາະ. ແມ່ນ ຖືກຕ້ອງ ແລ້ວເຈົ້າກໍໄປເຕະເອົາ. ເຈົ້າກໍໄປ ໄດ້ໄປເຕະ. ໂອ້ຍ ພໍ່ໄປເຕະແຮງກໍໄດ້ແລ້ວບໍ່ເນາະ. ເບິ່ງຫາ ເບິ່ງ ມືເຈົ້າຈັບ ຈົນໄຫຼເດ້ ປະລຸງເອີຍ ເນາະ. ໂອເຄ ບັກຫຼ້າກໍຕ້ອງຮຽນເກັ່ງໆ ຮຽນເກັ່ງ ໄປເຕະໝາກບານເກັ່ງໆ ກໍໄດ້ລາງວັນ. ໂອເຄບໍ່? ໂອເຄ ຫຼຽນທອງຄຳ. ມາແລ້ວພີ່ນ້ອງ ມາແລ້ວ ໄດ້ແລ້ວ. ປາໂທ້ ບໍ່ຄິດບໍ່ຝັນເດ້ພີ່ນ້ອງເອີຍ ວ່າຊິມີມື້ນີ້ມາຮອດຈອດເຖິງຫັ້ນນະ. ເຮັດລູກ ເຮັດປະລຸງ. ນີ້ ເບິ່ງ ໄດ້ແລ້ວເດີພີ່ນ້ອງເດີເນາະ. ນີ້ກໍເປັນລາງວັນວ່າຊັ້ນຊະ ໃນການທີ່ອີ່ຫຍັງກໍຕາມແຕ່ພີ່ນ້ອງເອີຍ ຖ້າຫາກວ່າຄ້າຍໆແບບວ່າ ຄືເຮົາເຮັດອີ່ຫຍັງສັກຢ່າງໃດຢ່າງໜຶ່ງວ່າຊັ້ນຊະ ແຫຼະ ມັນປະສົບຜົນສຳເລັດແຫຼະ ເຮົາກໍພູມໃຈນະ ແລ້ວໄວ້ເປັນທີ່ລະລຶກວ່າຊັ້ນຊະເນາະ ວ່າຄັ້ງໜຶ່ງເຮົາຜ່ານໃນຈຸດນັ້ນມາ ແລ້ວກໍປະສົບຜົນສຳເລັດໃນວຽກໃນງານເຮົາທີ່ເຮົາຕັ້ງໃຈ ແລະ ທຳໄດ້ຈັ່ງຊີ້ນະພີ່ນ້ອງເນາະ. ຢ່າງເຊັ່ນຄືໂລໂກ້ຢູທູບນີ້ແຫຼະເນາະ ກໍຖືວ່າປະສົບຜົນສຳເລັດອີກຂັ້ນຕອນໜຶ່ງວ່າຊັ້ນຊະພີ່ນ້ອງເນາະ. 100,000 ຊັບສະໄຄຣບ໌ເນາະ ຫຼືວ່າ 100,000 ຄົນຜູ້ຕິດຕາມ ແມ່ນໄດ້ໂລ່ເງິນພີ່ນ້ອງເອີຍ. ອ້າ ໂຕບໍ່ແມ່ນໜ້ອຍເດ້ເນາະ. ກໍຂໍໃຫ້ຍອດວິວປັງໆ ໃຫ້ໄດ້ໂລ່ເງິນເດີ. ໂອ້ຍ ສາທຸ ໂລ່ເງິນເດ້ນີ້. ໂລ່ຫຍັງ ສີເຫຼືອງ ໂລ່ທອງ ໂລ່ທອງພຸ້ນແຫຼະ. ໃຫ້ໄດ້ແບບ ອັນນີ້ກ້າວແລກເນາະ. ໃຫ້ ແມ່ນ ກ້າວແລກ ຂະຫຍັບໄປເລື້ອຍໆ ໄປເລື້ອຍໆ. ເອົາເນາະ ຈຶ່ງແມ່ນ ເພິ່ນກໍຊິສົ່ງມາໃຫ້ທັນແບບ 14 ກຸມພາຊັ້ນລະວະ ເພາະວ່າແຕ່ເຫິງເດ້ ເພິ່ນອັນນີ້ຜ່ານໂກໄປກໍແຕ່ດົນແຫຼະ. ແມ່ນ ແມ່ນ ເກືອບເດືອນແລ້ວເນາະ. ໂອ້ຍ ດົນເຕີບເລີຍ ຈົນລືມພຸ້ນແຫຼະ. ແຕ່ເພິ່ນກໍ ເພິ່ນໂບກເລີຍ ແບບເພິ່ນໄປວຽກໄປຫັ້ນໄປນີ້ ເພິ່ນກໍຝາກບິນໄວ້ໃຫ້. ພໍ່ຕູນຢ້ານບໍ່ທັນຫັ້ນນະ ບາງເທື່ອນະພີ່ນ້ອງ ກໍໄປເອົາໃຫ້ເພິ່ນ ກໍເກັບໄວ້ ຢ້ານເພິ່ນເຫັນຢູ່ ສະທ້ອນແສງບໍ່ຈັກ. ນີ້ພີ່ນ້ອງເນາະ ແຕ່ວ່ານ້ອຍເນາະ ຂະໜາດເພິ່ນ ນ້ອຍຕິ. ຂອງໝູ່ຄືເຫັນໃຫຍ່ຫັ້ນນະ. ໂອ້ຍ ພີ່ນ້ອງ ເອົາຂອງແມ່ໄປລູກໄປ ເອົາຂອງແມ່ມາເດີ. ໂອເຄ ຊັ້ນເນາະ. ມັນດຸເດືອດ. ໂອເຄ ມັນດຸເດືອດ. ເອົາໃຫ້ເພິ່ນໄປນັ້ນກ່ອນ. ເອົານີ້ແຫຼະເນາະ. ເອົາໂທລະສັບແມ່ມາໄປ ແມ່ເຮັດໃຫ້. ໂອ້ຍ ຄັນຄໍແທ້ເດ້ພີ່ນ້ອງ ຂໍໂທດຂໍອະໄພນຳຫຼາຍໆ. ມາຮອດມາເຖິງແລ້ວ ເບິ່ງກ່ອນ ເບິ່ງກ່ອນ. ບໍ່ຕູນລຸ້ນຢູ່ ມັນແມ່ນກ່ອງຫຍັງຫັ້ນນະພີ່ນ້ອງເອີຍ. ໂອ້ຍ ຄວາມຫວັງພີ່ນ້ອງເອີຍ. ນີ້ແຫຼະ ຫຼາຍຜູ້ຫຼາຍຄົນເນາະ ພໍ່ຕູນເຊື່ອໄດ້ແລ້ວວ່າຫຼາຍຄົນກະຢາກປະສົບຜົນສຳເລັດເນາະ ໃນດ້ານນີ້ວ່າຊັ້ນຊະ. ເຮັດຄລິບຢູທູບນີ້ ກະທຸກຄົນກໍຕ້ອງການໂລ້ນະພີ່ນ້ອງ. ມັນບໍ່ມີກຳໄລອີ່ຫຍັງດອກ ແຕ່ວ່າມັນມີຄຸນຄ່າທາງຈິດໃຈ ວ່າເຮົາສຳເລັດຫັ້ນນະ. ໃສ່ແກະໄດ້ ໃສ່ຕິດອີກເດ້ ຄັນຕິດອີກເດ້ ຕິດອີກບໍ່? ໂອ້ ຈັ່ງພໍນະ. ເກັບໄວ້ຢ້ານຝຸ່ນຕິດ. ນີ້ແມ່ນຫຍັງມັນຊະ? ຈັ່ງວ່າ ເນາະ ເປັນເອກະສານເພິ່ນບໍ່? ຈັ່ງວ່າ ເຮົາຮູ້ສຶກເປັນກຽດ ຂໍສະແດງຄວາມຍິນດີກັບຄວາມສຳເລັດອີກຂັ້ນຕອນ ຂັ້ນລ້ານຍອດຜູ້ຕິດຕາມເດ້. ແລ້ວເພິ່ນກໍບອກເນາະ ແບບເປັນກັດຫັ້ນນະ ກັດເພິ່ນຂຽນ. ໂອ້ ນີ້ເດ້ ໂລ່ເງິນ ໂລ່ທອງ ໂລ່ເພັດ. ໂລ່ທອງນີ້ຄືແບບທອງຄຳຄືເຮົາຂຽນບໍ່? ກະນີ້ແຫຼະ ມັນຄ້າຍໆຄືກັນ ຫັ້ນນະ ແຕ່ມັນເປັນສີທອງຕິ ສີທອງ. ໂດຍ. ໂອ້ ຜູ້ຕິດຕາມ ຈັກ ບໍ່ແມ່ນໜ້ອຍ ຍາມໃດປ້າລຸງເອີຍຊິໄດ້ນີ້ ເພິ່ນກະ ໂອ້ ໃຊ້ເວລາກະດົນເຕີບແລ້ວນີ້ 2-3 ປີແລ້ວບໍ່ຈັກເນາະ. ແມ່ນ. ຫາກະໄດ້ ຄົນອື່ນເພິ່ນອາດຊິແບບໄດ້ໄວແບບຊີ້ນະ ແຕ່ເຮົາກະໃຊ້ເວລາດົນເຕີບຢູ່. ໂອ້ ໂທ້ ມັນງ່າຍເດ້ ສູ້ຊົນມາປ້າລຸງເອີຍ ຈົນລູກເມຍກໍຈົນໄດ້ລົງໄປຢູ່ໄທ. ເພື່ອຊິໄດ້ມາເນາະ ກໍເປັນຄວາມພູມໃຈ ໄດ້ດ້ວຍນ້ຳພັກນ້ຳແຮງເພິ່ນເອງ ເພິ່ນເລີຍ ກະ FC ນຳເນາະ ເຂົາບໍ່ມີ FC ເພິ່ນເບິ່ງ ຄືວ່າຕິດຕາມໃຫ້. ເປັນແນວນີ້ເນາະ. ນອນຫຼັບຢູ່ບໍ່ມື້ແລງ? ຈັ່ງວ່ານີ້ ໃຊ່ ພີ່ນ້ອງເອີຍ ໜ້ອຍຕິ. ຂະໜາດ ຄືວ່າແຫຼະ ບໍ່ເຄີຍແບບ ບໍ່ເຄີຍຈັບເດ້ ສຳລັບຊັ້ນນີ້ກໍບໍ່ເຄີຍຈັບ ແບບເຮົາບໍ່ເຄີຍເຫັນຫັ້ນນະ ເຫັນແບບແຕ່ໃນຮູບໃນຫຍັງ ບໍ່ຮູ້ວ່າມັນນ້ອຍຫຼືມັນໃຫຍ່ ແຕ່ພໍວ່ານ້ອຍຕິ ເສຍເບິ່ງດູ ເນາະ. ຂະໜາດ ຫຍໍ້ຂະໜາດລົງເບິ່ງ ຖາມໝູ່ເລີ່ມອື່ນເນາະວ່າ ເພາະວ່າເຫັນຂອງບ່າວບຸນວັນປ່າຊຸມນັ້ນກໍຄືໃຫຍ່ກວ່ານີ້ຫັ້ນນະ. ກໍຊິວ່ານີ້ ປີໃໝ່ເດ້ ເພິ່ນກໍປ່ຽນແບບ ເຮັດແບບໃໝ່ ໂສມໃໝ່ຊິບໍ່ຈັກ ຈັ່ງຫວະ ເຊັດໄວ້ ເອົາໄປແຂນບັດ ເພາະມັນມີຮູໃຫ້ເນາະ ມີ ສົມທີໜຶ່ງກໍແວ່ນໄດ້ ຍັງແວ່ນໄດ້ ດີວ່າທ່ານຊິນອນຫຼັບບໍ່? ບໍ່ແມ່ນ ເອົາໜ້າເພິ່ນລົງບໍ່? ຈັ່ງຊີ້ ນີ້ ເອົາ ປິດໄວ້ບາດນີ້. ໂອ້ຍ ມາຮອດຈອດເຖິງແລ້ວບາດນີ້. ໂອ້ ຄວາມຝັນພີ່ນ້ອງເອີຍ ພໍ່ຕູນກໍຖ້າຕັ້ງແຕ່ດົນເນາະ. ສຸດທ້າຍກະມາຮອດພໍດີ. ອຶບ ແມ່ນ ຕັ້ງໃຈວ່າຊິໃຫ້ວານນີ້ແຫຼະ 14 ກຸມພາເດ້. ຮອດແລ້ວ ຮອດແລ້ວ ບໍ່ເປັນຫຍັງ ຍ້ອນຫຼັງກໍໄດ້. ມື້ດຽວເນາະ ຄືນດຽວເນາະ ຄືນດຽວໜຶ່ງຊິເປັນ ຍັງບໍ່ພໍຄືນເນາະ ເນາະ. ໂອ້ ເຊີໄພຣສ໌ກັນກະ ເຖິງແມ່ນມີແຕ່ແນວແປກໆ ພີ່ນ້ອງເອີຍ. ໝູ່ 14 ກຸມພາ ດອກໄມ້ ເງິນທອງຄຳ ເງິນທອງເປັນເງິນເປັນຄຳ. ບ່າວຕູນ 14 ກຸມພາ ເອົາກະເຊົ້າໃຫ້ເບາະ ບາດເພິ່ນເອົາມາເຊີໄພຣສ໌ຄືນ ເພາະວ່າເປັນໂລ້ບາດນີ້ ແຮ່ງຄວາມຝັນຂອງບ່າວຕູນເດ້ແຫຼະ ພີ່ນ້ອງເອີຍເນາະ. ເອົາ ກໍດີອົກດີໃຈ ເຊີໄພຣສ໌ແບບຊີ້ນະ ຊ່ວງຊິແບບ ເຮົາເປັນຄູ່ແລກຊ້ຳແບບຊີ້ ແບບບໍ່ແມ່ນດອກໄມ້ເລີຍວ່າ ໂອ້ ຄູ່ແລກແລ້ວ ເລີຍ. ເອົ້າ ຊາເຫັນແບບຢູທູບເພິ່ນເອົາລົງ ຊິເປັນຊ່ອດອກໄມ້ໃຫຍ່ໆ ຫຼືວ່າເປັນແບບ ມີເງິນມີຫຍັງບໍ່? ແມ່ນ ອັນນີ້ຢ່າມັນເນາະ ບໍ່ເປັນຫຍັງ ຢ່າມັນດອກ ຢ່າມັນດອກ ປີໜ້າເອົາໃໝ່ເຮີ້ຍ. ໂດຍ. ເຮັດໄດ້ຊ່ຳນີ້ກໍພູມໃຈແລ້ວ ນີ້ກໍໄດ້ເນາະ. ເອົາ ກ່ອນຈະໄລ່ໂຕນີ້ມາພີ່ນ້ອງເນາະ ລືມໃສ່ຄວາມຊື່ນເພິ່ນບໍ່? ຫຼືວ່າໂຕນີ້ຈະເກີດຂຶ້ນກໍຕໍ່ເມື່ອເນາະ ກໍຕ້ອງພໍ່ແມ່ພີ່ນ້ອງ FC ທີ່ຄອຍຕິດຕາມ ແລະ ຮັບຊົມຄລິບນີ້ແຫຼະພີ່ນ້ອງເອີຍ ຄອຍເບິ່ງຕັ້ງແຕ່ຕົ້ນ ເນາະ ຈົນຮອດປັດຈຸບັນນີ້ທີ່ຄອຍຊັບພອດທາງບ່າວຕູນໂດຍຕະຫຼອດມາ ພີ່ນ້ອງເອີຍ ແລ້ວກະຄອຍຜັກດັນທາງບ່າວຕູນເນາະ ຈົນມາຮອດມາເຖິງສູ່ມື້ນີ້ ກະຈົນໄດ້ໂຕນີ້ມາເນາະ ຫຼືວ່າໂລຢູທູບເນາະ ກະຖືວ່າຕ້ອງຂອບຄຸນຂອບຄຸນທາງ FC ເນາະ ພໍ່ແມ່ພີ່ນ້ອງ ຜູ້ໃຫຍ່ໃຈດີເບິດທຸກທ່ານເນາະ ທີ່ຄອຍຜັກດັນຈົນມາຮອດປັດຈຸບັນນີ້ເນາະ ຈົນມີມື້ນີ້ ທາງບ່າວຕູນກະບໍ່ມີຫຍັງຕອບບຸນແທນຄຸນ ກະມີແຕ່ຄຳອວຍພອນອວຍໄຊ ທີ່ຈະສົ່ງເຖິງຫາທາງພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເນາະ. ຂໍໃຫ້ມີແຕ່ສິ່ງດີໆເຂົ້າມາໃນຊີວິດ ພ້ອມຄອບພ້ອມຄົວເນາະ ຂໍໃຫ້ມີແຕ່ສຸຂະພາບຮ່າງກາຍແຂງແຮງ ຈະເລີນຮຸ່ງເຮືອງໃນໜ້າທີ່ການງານ ເບິດສູ່ຜູ້ສູ່ຄົນ ເບິດທຸກທ່ານເດີພີ່ນ້ອງເດີ. ຖ້າບໍ່ມີພີ່ນ້ອງກະ ບ່າວຕູນກະຄົງຊິບໍ່ມີໃນມື້ນີ້ ກໍຕ້ອງຂອບບຸນຂອບຄຸນຫຼາຍໆ. ຂໍໃຫ້ຈະເລີນຮຸ່ງເຮືອງ ຂໍໃຫ້ເຮັງໆປັງໆ ລ່ຳໆລວຍໆ ຕົກປີໃໝ່ແລ້ວເນາະ. ສາທຸເດີພີ່ນ້ອງເດີ ສາທຸເນາະ. ເອົາ ດີອົກດີໃຈນຳ ຂອບໃຈຫຼາຍໆ ທັງເມຍກໍໄດ້ເນາະ. ປາໂຕ ມາເຊີໄພຣສ໌ ເຊີໄພຣສ໌ໂຕນີ້ບາດນີ້ ໂອ້ ຄວາມຝັນເດ້ນີ້ ຖ້າຕັ້ງດົນພີ່ນ້ອງເອີຍ. ເຕີ ຊິໄດ້ຫ້ອຍໄວ້ເທິງຫົວພຸ້ນລະບາດ. ເພິ່ນກໍຈົ່ມເດ້ປ້າລຸງເອີຍ ຈົ່ມແບບ ຍັງຝາກບອກເມຍຊ້ຳ ແບບ ໂອ້ຍ ແບບຄ້າຍໆວ່າເພິ່ນຕາຍແລ້ວ ເພິ່ນສັ່ງໄວ້ແບບໃຫ້ຖືໂລ່ໄປນີ້ເດີ ເພິ່ນວ່າໄດ໋ ເພິ່ນບອກນະ. ເວົ້າໄປທົ່ວທີບເລີຍເພິ່ນນະ. ເອົ້າ ອັນນີ້ແຫຼະ ອັນນີ້ພີ່ນ້ອງເອີຍ ສາວລາຊິມີຈົນຮ້າຍເພິ່ນ. ກະເວົ້າຫຍອກຫັ້ນແຫຼະ ຫາກະບໍ່ຫຍອກແຫຼະ ອີ່ຫຼີຫັ້ນແຫຼະ. ເຂົາວ່າຕາຍໄປນີ້ ອັນເພິ່ນຊິມີຮູບ ມີຍົດ ມີຫຍັງ ບ່າວຕູນຕາຍໄປແລ້ວ ເອົາຮູບໂລໂກ້ນີ້ເດີ ອັນໄປຕິດໄວ້ໃຫ້ວ່ານະ. ເອົາໂຕນີ້ແຫຼະວ່າ ບອກເພິ່ນນະ. ເຄີຍເວົ້າຫຍອກກັນໄດ້ກັບອັນບ່າວຍາວ ໄປນຳກັນ ເວົ້າຕ່າງ ເວົ້າຫຍອກຕ່າງອັນນັ້ນກັນນະພີ່ນ້ອງ. ບ່າວຍາວກໍ ນີ້ເວົ້າຕາມໃນນາມໝູ່ເນາະ ຖ້າກູຕາຍກ່ອນນີ້ ມຶງຢ່າລືມເອົາຮູບໂລໂກ້ກູໄປຕິດເດ້ວ່າຊັ້ນ. ມຶງຢ່າລືມເດ້ວ່າຊັ້ນ ນີ້ແຫຼະຍົດກູ ຕຳແໜ່ງກູວ່າຊັ້ນ. ອັນນີ້ເວົ້າຂໍໂທດນຳພີ່ນ້ອງເອີຍເນາະ. ເວົ້າຫຍອກເມຍນະ ແບບ ສາວລາຊິມີກໍຢ້ານເນາະ ຄິດ ເພາະວ່າເພິ່ນໄປເດີນທາງວ່າຊີ້ເດ້. ໄປຄູ່ມື້ບໍ່? ໂດຍ. ເອົາ ມີແຕ່ເກັບໄວ້ບາດນີ້. ອັນນີ້ກໍໄປແຊ່ເອົານີ້ກໍໄດ້ເນາະ ໄວ້ກິນ ສົ້ມໆ ຫວານໆ ເນາະ ອອກປ່ຽວຫວານ. ແມ່ນ ນັ້ນແຫຼະ ໄວ້ກິນ ຫຼາຍຂວດເຕີບໄດ້ ເພິ່ນໃຫ້ກິນມື້ລະຈັກຂວດ. ແລ້ວແຕ່ແຫຼະເນາະ ກິນແລ້ວແຫຼະ ກ່ອນນອນບໍ ຫຼືໃດໆ? ໂດຍ ສະກອດ ສະກອດຫຍັງ ຟຽວບໍ? ແມ່ນ ຟຽວເລ່ບໍ? ແມ່ນ ຊິອ່ານຖືກເດ້. ເອົາ ຂອບຄຸນ ຂອບຄຸນຫຼາຍໆ ຢູ່ດີມີແຮງເດີພີ່ນ້ອງເດີ. ສຳລັບຄລິບນີ້ ບ່າວຕູນລ່ຳລາແຫຼະ ພົບເຈີກັນຄລິບໜ້າເດີພີ່ນ້ອງເດີ. ຂອບຄຸນ ຂອບຄຸນອີກຄັ້ງໜຶ່ງ. ໂດຍ ສະບາຍດີເດີພີ່ນ້ອງ. ຢ້ານຊິຕາຍດິ ຈັກເຫັນ ໄອຊິມາກະແກ່ນຢູ່ອັນນີ້. ໂອ້ຍ ຕາຍແລ້ວອັນນີ້ເນາະ. ຊິມາກະແກ່ນຢູ່.